ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་དེ་ནས་ཇུ་ལེ་ཞུས་ཏེ། བོད་ཟླ་4པའི་དེ་ནས་ཚེས་པ་15འི་ཞག་ག་དེ་ནས་སངས་རྒྱས་བཅོམ་ལྡན་འདས་ཀྱི་དེ་ནས་ང་དང་སྟོད་རྒྱུད་ན་ཡོངས་གྲགས་དུས་ཆེན་གསུམ་འཛོམས་ཞུ་བ་ནོག། སོང་པ་སང་ན་དེ་ནས་བདེན་པའི་དུས་ཆེན་གསུམ་འཛོམས་པོ་ད་ང་དང་ཁག་ཅན་ཡིན་ནོག། ཡིན་ན་ཟུག་གི་ད་ང་དང་འཛམ་བུ་གླིང་ཡིན་ན་སངས་རྒྱས་སི་དུས་ཆེན་རྩི་ཅེས་ལ་ཁག་མི་འདྲ་བ་མ་མང་པོ་ཞིག་ཡོད་དེ་ནོག། དེ་ན་ཡང་དེ་ནས་ཁེ་ཏེ་ནང་ང་དང་རྒྱ་གར་གཙོས་པའི་དེ་ནས་དེ་ན་ཙོགས་ལ་དེ་ནས་ང་དང་དེ་ནས་ཉན་ཐོས་སྡེ་པའི་ཆོས་ལུགས་ལ་བརྟེན་མཁན་ངོ་ནས་དེ་ནས་བུདྡྷ་པུར་ནི་མ་ཟེར་མཁན་པོ་ཅིག་བོད་ཟླ་3པའི་དེ་ནས་ཚེས་པ་15འི་ཞག་ག་སངས་རྒྱས་སི་དུས་ཆེན་གསུམ་འཛོམས་རྩི་ཡ་ནོག། དེ་ན་ཙོགས་ལ་བོད་གངས་ཅན་ལྗོངས་དང་བོད་གངས་ཅན་ལྗོངས་བརྒྱུད་དེ་སངས་རྒྱས་སི་བསྟན་པ་དར་སའི་མོང་གོ་ལི་ཡ་དེ་ན་ཙོགས་ལ་ང་དང་ཧི་མ་ལ་ཡའི་རི་ལྗོངས། དེ་ན་ཙོགས་ལ་ད་ང་དང་བྷུ་ཊན་ཟེར་ར་ཙོགས་འོ་དེ་ཡུལ་ཚང་མའི་ནང་དེ་ནས་ང་དང་4པའི་ནང་རྩི་ཡ་ནོག། སོང་པ་སང་ན་4པའི་ཟླ་བ་4པ་ལ་དེ་ནས་ང་དང་ས་ག་ཟླ་བ་ཞུ་བ་ནོག། ས་ག་ཟེར་མཁན་པོ་ཁེ་ཏེ་ན་སྐར་མ་ཞིག་གི་མིང་སོང་པ་སང་ན་དེའང་དེ་ནས་ཟླ་བ་4པའི་ནང་ཤར་རེད་པ་སང་ན་དེ་ནས་ཟླ་བ་4པ་ལ་ས་ག་ཟླ་བ་ཞུ་བ་ནོག། ཡང་ཕྱོགས་གཅིག་ན་འདི་ལ་འབུམ་འགྱུར་ཟླ་བ་ཞུ་བ་ནོག། འབུམ་འགྱུར་ཟླ་བ་ཁེ་ཏེ་ན་ཅི་བ་ཞུས་ཏེ་ནོག་ཟེར་ན་ཟླ་བ་4པའི་ནང་སངས་རྒྱས་སི་མཛད་པ་འཕྲིན་ལས་མ་མང་པོ་ཞིག་བསྐྱངས་པ་སང་ན་ང་དང་སང་སངས་རྒྱས་སི་མཛད་པ་འཕྲིན་ལས་བསྐྱངས་སའི་དེ་ནས་དུས་ཆེན་ངོ་དུས་ཆེན་རྩ་ཅན་ལ་རྩིས་ཏེ་དེ་ཀ་ན་སངས་རྒྱས་དང་ཆོས་དགེ་འདུན་ལ་དད་པས་ཀུན་ནས་བསླངས་ཏེ་ཆོས་དགེ་བ་ཅི་ཞིག་བསགས་ཡོད་ན་ཡང་འོ་དེ་དགེ་བ་ཐམས་ཅད་དེ་ནས་ཁེ་ཏེ་ན་ང་དང་ཕན་ཡོན་པོ་འབུམ་འགྱུར་ཡོང་ཡོད་པ་སང་ན་འོ་དེ་ནང་འབུམ་འགྱུར་ཟླ་བ་ཞུ་བ་ནོག། ད་དེ་ན་ཙོགས་ལ་དེ་ནས་4པའི་ནང་འོ་ན་སངས་རྒྱས་སི་མཛད་པ་འཕྲིན་ལས་ཅི་རེ་ཅི་རེ་བསྐྱངས་ཀྱག་ཟེར་མཁན་པོ་ཅིག། ད་ང་དང་ཡོངས་གྲགས་ལ་ཁེ་ཏེ་ན་སངས་རྒྱས་སྐུ་བལྟམས་པ་མྱ་ངན་ལས་འདས་པ་མངོན་པར་རྫོགས་པ་སངས་རྒྱས་པའང་ཞུ་བ་ནོག། ཡང་དེ་ན་ད་ང་དང་ཟེར་སྲོལ་ཁག་མི་འདྲ་བ་གཉིས་སང་ཡོང་ང་ནོག། ཕྱོགས་གཅིག་ན་ཁེ་ཏེ་ན་ཟླ་བ་4པའི་ནང་སངས་རྒྱས་བཅོམ་ལྡན་འདས་4པའི་ཚེས་པ་8ལ་རབ་ཏུ་བྱུང་སྟེ་4པའི་ནང་དེ་ནས་ཡུམ་གྱི་ལྷུམས་སུ་ཞུགས་པ་དང་སངས་རྒྱས་པ་དང་མྱ་ངན་ལས་འདས་པ་གསུམ་རྩི་མཁན་ཅིག་ཡང་ནོག། ད་མང་ཆེ་ཁེ་ཏེ་ན་སྐུ་བལྟམས་པ་སངས་རྒྱས་པ་མྱ་ངན་ལས་འདས་པ་ཟེར་དུས་ཆེན་གསུམ་པོ་འོ་དེ་རྩི་ཡ་ནོག། ད་དེ་ཀ་ན་ང་དང་ཅང་ཕ་རག་དེ་ཙམ་ཞིག་ཆ་མ་ནོག། ཡིན་ནའང་ད་ང་དང་དད་པས་ཀུན་ནས་བསླངས་ཏེ་དེ་ཞག་རང་ཡང་དགེ་བ་དགེ་སྦྱོར་ཙམ་ཞིག་བསགས་ཉན་འདུག། འོ་དེ་ལྟས་ཏེ་ད་ཁྱེར་དེ་ནང་དེ་ནས་ངེད་ཅག་མང་པོ་ཞིག་ཐོ་རས་ང་དང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ནན་ན་མཛད་དེ་དེ་ན་ཙོགས་ལ་ང་དང་སྟོད་རྒྱུད་ན་བསྙེན་གནས་ཀྱི་སྡོམ་པའང་ཞུ་རུག། ཡིན་ན་ཟུག་གི་ད་དེ་སྐོར་པོ་ངས་ན་ནིང་ན་ཞུས་ཚར་ཏེ་བསྙེན་གནས་ཀྱི་སྡོམ་པ་དང་ཐེག་ཆེན་གསོ་སྦྱོང་གི་སྡོམ་པ་གཉིས་ལ་ཕ་རག་དང་ཁྱད་ཧྲན་ཏེ་མང་པོ་ཡོད་ཀྱག། ཞུས་པིན། ཡིན་ན་ཡང་ད་ཁོ་ཅི་ན་མེད་ནང་ཐོ་རས་དེ་ནས་ངེད་ཅག་མང་པོ་ཞིག་གིས་ཐེག་ཆེན་གསོ་སྦྱོང་གི་སྡོམ་པ་ནན་ཏེ་དེ་དམ་ཚིག་དང་སྡོམ་པ་རྣམས་ཚུལ་བཞིན་དུ་སྲུངས་ཏེ་དགེ་བ་དཔག་ཏུ་མེད་པ་བསགས་ཨན་ཅིག་དང་ཡོད་དེ་ནོག། གལ་ཏེ་དེ་ནས་ང་དང་སུ་དང་སུ་ཞིག་གིས་ཡང་གསོ་སྦྱོང་གི་སྡོམ་པ་ནན་ཅེས་བསྙེན་གནས་ལ་བཞུགས་ཤེས་དེ་ནས་སྟབས་མ་བདེ་ཡ་མ་འདུག་ག་ཨི་ཟུག་མ་བཞུགས་མཁན་ཡིན་ན་ཡང་ད་མདོར་བསྡུ་ན་རང་གིས་ཐོ་རས་སི་ཞག་པོ་ཁེ་ཏེ་ན་ང་དང་དེ་ནས་ཤ་བཙོང་དེ་ན་ཙོགས་ལ་སྐེམ་ཅི་དང་རྩ་བ་ཉིད་ནས་མ་འདོན་ན་བདེ་མོ་བཅོས་ཏེ་དེ་ནས་དཀར་པོ་དགེ་བའི་ཆོས་ལ་བརྩོན་ནས་ཅིག་དེ་ནས་དགོན་པ་དང་ལྷ་ཁང་དང་དེ་ནས་མཆོད་རྟེན་སྐུ་གསུང་ཐུགས་རྟེན་ཚང་མ་མཇལ་ཏེ། དེ་ན་ཡང་དེ་ནས་ཕྱག་སྐོར་ར་སྐོར་རིན་ཅིག་ཁ་འདོན་དགེ་སྦྱོར་བཅོ་ཡིན་ཅིག་ཐོ་རས་སི་ཉི་མ་ཁེ་ཏེ་ན་ང་དང་འོ་ཟུག་ཞིག་ཕུད་ན་དེ་ཀ་ན་བདེན་པས་དེ་ནས་ང་དང་ནང་པ་སངས་རྒྱས་པ་ངོ་ནས་དུས་ཆེན་རྩི་ཅེས་པོ་འདྲ་མི་ནུག་ཟེར་མཁན་ཅིག་ཡོང་ཅེས་ཡོད་དང་ཡོད་དེ་ནོག། ང་དང་རང་ཡི་ངོ་ན་ཡང་བདེན་པས་ད་དད་པ་དང་ཡིད་ཆེས་ཀྱི་ཀུན་ནས་བསླངས་ཏེ་ཐོ་རས་ལ་ཕན་ཐོགས་ཨི་ཙམ་ཞིག་ཡོད་མཁན་པོ་ཕན་ཡོན་ཨི་ཙམ་ཞིག་ཡོད་མཁན་པོ་ང་དང་སེམས་ནང་ལ་དད་པ་ཡིད་ཆེས་བཅོས་ཏེ་ཁེ་ཏེ་ན་ང་དང་ཐོ་རས་ལ་ད་གཅིག་ཏུ་དགེ་བའི་ཕྱོགས་ལ་ང་དང་བརྩོན་དགོས་ཤེས། སྡིག་པ་མི་དགེ་བ་དང་འདྲེས་པའི་ལས་རྩ་བ་ཉིད་ནས་མི་བསགས་ཅེས། འོ་ད་དེ་ནས་ད་དེ་ཀ་ན་དེ་ནས་ང་དང་ཚང་མས་མཁྱེན་ཅིག་དང་ཡིན་ནོག། ད་4པའི་15འི་ཞག་དེ་ནས་ང་དང་ཚང་མ་མཆོད་མཇལ་ལ་སྐྱོད་ད་ནོག། མཆོད་མཇལ་ལ་སྐྱོད་ཙ་ན་དེ་འོ་ཞེས་ལྟད་མོ་ལྟ་ཡ་ནས་ཧང་སྤ་སྐྱོད་ཀ་ནས་སྣང་བ་ཅིག་ན་མ་སྐྱོད་ད། ད་བདེན་པས་ད་དེའི་ཞག་ག་སངས་རྒྱས་སི་མཛད་པ་འཕྲིན་ལས་མང་པོ་ཞིག་བསྐྱངས་ཏེ་ཡོད་པ་སང་ན་ང་དང་ཡང་སང་བདེན་པས་སངས་རྒྱས་ལ་དད་པས་ཀུན་ནས་བསླངས་ཏེ་ཡིད་ཆེས་བཅོས་ཏེ་ཚོགས་བསོད་ནམས་ཅིག་བསགས་ཡོད་ན་དེ་ཚོགས་བསོད་ནམས་པོ་ཁེ་ཏེ་ན་བརྒྱ་འགྱུར་སྟོང་འགྱུར་ཁྲི་འགྱུར་འབུམ་འགྱུར་གྱི་ལྷག་པ་ཡོད་པ་སང་ན་ད་དེ་ཀ་ན་ང་དང་དད་པས་ཀུན་ནས་བསླངས་ཏེ་དད་པ་བཅོ་ཡིན་ཅིག་ག་རུ་ཆ་ན་ང་དང་ནག་ཤ་རྒྱབ་ཅེས་ཙོགས་ཤིག་དང་ཡང་མེད་ན་ཧང་སྤར་རྩེ་ཅེས་ཙོགས་ཤིག་དང་ཡང་མེད་ན་ནི་ང་དང་དེ་ལྟད་མོ་ཆ་མཁན་ཙོགས་ཤིག་གི་སྣང་བ་མ་ཁུར་ར། འོ་ད་དེ་རིང་ཡི་ཞག་པོ་ཁེ་ཏེ་ན་རྩ་ཅན་རྩིས་ཏེ་ཚོགས་བསོད་ནམས་བསགས་ཅེས་སི་ཞག་ཅིག་ཡིན་བསམ་སྟེ། དགེ་བ་དགེ་སྦྱོར་བསགས་ཅེས་སི་ཞག་ཅིག་ཡིན་བསམ་སྟེ། སྡིག་པ་མི་དགེ་བ་སྤང་ཅེས་སི་ཞག་ཅིག་ཡིན་བསམ་སྟེ་ང་ཏང་ཡོད་སྐུ་གསུང་ཐུགས་རྟེན་དགོན་པ་ངོ་མཇལ་ལ་ཆ་ཅེས། དགོན་པ་ངོ་ལ་ང་ཏང་མཆོད་མེ་དང་དེ་ན་ཙོགས་ལ་སྤོས་དང་དེ་ན་ཙོགས་ལ་དེ་ནས་ང་ཏང་ད་ཅི་རེ་བསྣམས་ཏེ་སྐྱོད་ན་ཡང་དེ་ནས་དེ་ཚང་མ་བདེ་མོ་བཅོས་ཏེ་ཕུལ་ཏེ། དེ་ནས་མི་ཡ་ཁ་ངན་ཚིག་ངན་མ་ཟེར་ར། ད་དེ་རིང་ཐོ་རས་སི་ཞག་པོ་ཁེ་ཏེ་ན་ང་ཏང་སྡིག་པ་དང་དེ་ནས་མི་ཡ་ཧྲོ་ཁོང་ཁྲོ་མ་སྟན་ན། དེ་ནས་ང་རྒྱལ་ཕྲག་དོག་ཞེ་སྡང་གི་དབང་དུ་ཆ་མ་བཅུག་ག། དེ་ནས་གཅིག་ཏུ་དགེ་བའི་ཕྱོགས་ལ་བརྩོན་དགོས་ཤེས་པོ་ང་ཏང་ཚང་མ་སང་ཁག་ཅན་ཡིན་ནོག། དེ་ནས་ཀྱང་ང་ཏང་ཚང་མ་མཁྱེན་ཡིན་ཅིག་ད་ཡིན་ནོག། འོ་ན་ད་སངས་རྒྱས་སི་དུས་ཆེན་གསུམ་འཛོམས་ང་ཏང་རྩིས་ན་དུས་ཆེན་ཁྱད་པར་ཅན་རྩིས་ན་ད་སངས་རྒྱས་སི་མཛད་པ་འཕྲིན་ལས་པོ་ང་ཏང་བཀའ་དྲིན་ངུན་བསམས་ཏེ་ད་སངས་རྒྱས་སི་བཀའ་སློབ་ལམ་སྟོན་ཅིག་ཅི་སལ་ཏེ་ཡོད་ན་ང་ཏང་འོ་དེ་ལམ་པའི་ནང་འགྲུལ་ཅེས། ཐོ་རས་ན་ཕར་ལ་ང་ཏང་རང་ཡང་འགོ་ལོ་སོ་མེད་ཡིན་བསམ་སྟེ་འགོ་བཙུགས་ཏེ། ད་ན་བཟུང་སྟེ་ད་ངའི་ཕྱོགས་ན་བདེན་པ་སངས་རྒྱས་སི་བཀའ་སློབ་ལམ་སྟོན་ནི་ནང་ང་འགྲུལ་ཡིན། དེ་ནས་ག་ཙམ་ཉན་ང་རང་འཇོན་མཁན་ཉན་མཁན་སྐྱོགས་མཁན་ང་དགེ་བའི་ཕྱོགས་ལ་བརྩོན་ཡིན། ང་རང་ཉན་མཁན་སྐྱོགས་མཁན་འཇོན་མཁན་ནི་ང་སྡིག་པའི་མི་དགེ་བའི་ཕྱོགས་སྤང་ཅེས་སི་ཐབས་ལ་བརྩོན་ཡིན་ཟེར་ཏེ་སོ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 ་རང་སེམས་སི་ནང་ཁས་ལེན་དམ་བཅའ་མཛད་དེ་ཅིག་དགོན་པ་ངོ་ནས་སྐུ་གསུང་ཐུགས་རྟེན་མཇལ་ལ་ཆ་ཙམ་པོ་ཅིག། ང་དེ་ཚང་མ་བདེ་མོ་བཅོས་ཏེ་ཡོང་ཅེས་སི་བྱིན་རླབས་སལ་ལ་མཛད། དངོས་གྲུབ་སལ་ལ་མཛད། དེ་ནས་ག་ང་རང་གཙོས་པའི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་བྱིན་རླབས་དང་དངོས་གྲུབ་སལ་ལ་མཛད། ཚེ་རིང་དོན་ལྡན་ཡོང་ཅེས་སི་དངོས་གྲུབ་སལ་ལ་མཛད། ཆོས་དགེ་བ་སྒྲུབ་ཅེས་སི་དངོས་གྲུབ་སལ་ལ་མཛད། ད་འོ་ཟུག་ཡོད་དེ་ང་ཏང་གསོལ་བ་སྨོན་ལམ་བཏབ་ཡིན་ཅིག། ཞལ་ན་ད་སྟོན་པའི་ག་ཁེ་ཏེ་ན་ཧ་ལེ་ང་ཁེ་ཏེ་ན་ང་ཏང་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། ཟས་ཀྱི་བློན་པོ་ལྟ་བུར་བྱེད་པའི། ཤཱཀྱའི་རྒྱལ་པོ་དེ་ལ་ཕྱག་འཚལ་ལོ། ག་ཁེ་ཏེ་ན་ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ་ཟེར་ན་ང་ཏང་སྟོན་ནོ་ཐུབ་པའི་མཚན་སྔགས་པོ་ཙམ་ཉན་མང་པོ་བསགས་ཅེས། བསགས་ཏེ་དེ་དགེ་བའོ་ཁེ་ཏེ་ན་ང་རང་གཅིག་པོའ་མ་སྨིན་ན་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་བར་ཤོག་ཟེར་ཅིག། མཉམ་པོ་མཉམ་པོ་དེ་ཀ་ན་འཛམ་བུ་གླིང་ང་ནད་ཡམས་མུ་གེ་དམག་འཁྲུག་སོགས་ཞི་ན་སེམས་ཅན་ཐམས་ཅད་རང་རང་གི་ག་ཁེ་ཏེ་ན་སྐལ་པ་དང་ལྡན་པའི་ག་ཆོས་ལ་ཧ་ལེ་ག་ཁེ་ཏེ་ན་རང་རང་གི་དེ་ནས་དཀར་པོ་དགེ་བའི་ཕྱོགས་ལ་བརྩོན་མཁན་ཡོང་བར་ཤོག་ཟེར་ཏེ་ང་ཏང་འོ་ཟུག་གི་གསོལ་བ་སྨོན་ལམ་བཏབ་ཅེས། ང་ཏང་ངོ་ན་ཡང་ད་ལུས་མཁན་ནི་ཚེ་ལྷག་མ་ཙམ་ཞིག་ལུས་ཏེ་ཡོད་ན་དེ་ན་ང་དེ་ནས་སངས་རྒྱས་སི་བཀའ་སློབ་ལམ་སྟོན་ནི་ལམ་ནང་འགྲུལ་ཏེ་དགེ་བའི་ཕྱོགས་ལ་བརྩོན་ཡིན་བསམ་སྟེ་སོ་སོ་རང་ག་ཁེ་ཏེ་ན་སེམས་ནང་ལ་དམ་བཅའ་བོར་ཅེས། འོ་ཟུག་ངུན་བཅོ་ན་ད་ང་ཏང་བདེན་པའི་བཞི་པའི་15་ཁེ་ཏེ་ན་བཞི་པའི་15་ང་ཏང་རྩི་ཀ་ནི་གོ་ཆོད་མཁན་ཙོགས་ཤིག་གྱུར་ཆ་ནོག། དེ་མེད་ན་ང་ཏང་ད་གོན་ལག་བདེ་མོ་བདེ་མོ་རེ་ད་ཅི་དང་གཟབ་སྟེ་ན་ལྟད་མོ་ཨ་སོང་ཆ་ཆ་ཞིག་དང་དེ་རྩེ་གླུ་བཏང་ཆ་དེ་ན་གཅིག་པོ་མིན་ནི་མ་ཡོང་ན་དེ་ཀ་ན་ང་ཏང་བཞི་པའི་15་ཁེ་ཏེ་ན་ལྟད་མོ་བཏང་ཆ་ཟེར་དུས་ཚོད་ཙོགས་ཤིག་ང་ཏང་རྩི་ན་དེ་རྩི་ཆས་པོ་མ་ཤེས་ས་ནོག་ལེ། སོང་པ་སང་ན་ལྟད་མོའང་སྐྱོད་དགོས། དེ་ཀ་ན་ད་མང་ཆེ་ད་ང་ཏང་དེ་ནས་དགོན་པའང་སྐུ་གསུང་ཐུགས་རྟེན་ངོ་མཇལ་ལ་སོང་སྟེ་ད་དེ་ཀ་ན་ང་ཏང་དགེ་བ་དགེ་སྦྱོར་བསགས་ཆ་སི་གོ་སྐབས་པོ་ནན་དགོས་ཤེས་པོ་མ་ཁག་ཅན་ཡིན་ནོག་ཟེར་ཏེ་ཞུ་ཆ་ཡིན། ད་སོང་པ་སང་ན་འོ་ན་ད་བཞི་པའི་15འི་ཞག་ག་སངས་རྒྱས་སི་དུས་ཆེན་གསུམ་འཛོམས་རྩི་ན། ད་དུས་ཆེན་དང་པོ་ཧ་ལེ་སྐུ་བལྟམས་པའང་མོལ་མཁན་ཅིག་ཡོད་ཀྱག། ཡང་ཁ་ཅིག་གིས་ཡང་དེ་ན་ཁེ་ཏེ་ན་ཡང་རིགས་ཅིག་གིས་ཡང་སྐུ་བལྟམས་པ་ཁེ་ཏེ་ན་ཡང་དུས་ཚོད་ཅིག་གི་ནང་ཡིན་ནོག། སངས་རྒྱས་ལྷུམས་སུ་ཞུགས་པ་ཡང་ཞུ་ཡ་ནོག་ཟེར་ཏོ། ད་དེ་ཁག་མི་འདྲ་བ་གཉིས་དཔེ་ཆ་ཕྱག་དཔེ་ངོ་ནི་ནང་དེ་ནས་གསུང་མཁན་ནི་ཟུག་ཁག་མི་འདྲ་བ་གཉིས་ཡོང་འདུག། ད་དོན་དག་སྐུ་བལྟམས་པ་ཡིན་ན་སངས་རྒྱས་བཅོམ་ལྡན་འདས་སྐུ་ག་རུ་བལྟམས་ཀྱག་ཟེར་མཁན་པོ་ཅིག་ང་ཏང་དག་ས་རྒྱ་གར་དང་ནེ་པ་ལི་ས་མཚམས་ལུམ་བི་ནི་ཟེར་སའི་གནས་པའི་ཀ་ཡུམ་སྒྱུ་མ་ལྷ་མཛེས་འོ་དེ་དེ་ཙ་ན་སྐབས་དེ་དུས་ལུམ་བི་ནི་ཟེར་མཁན་པོ་ཅིག་འོ་དེ་ང་ཏང་སྐྱེད་མོས་ཚལ་ཧ་ལེ་ཡང་མེད་ན་ང་ཏང་མེ་ཏོག་ལྡུམ་ར་མ་མཛེས་ཤིང་ཡིད་དུ་འོང་བ་ཞིག་གི་མིང་ཅིག་ཡིན་ནོག། འོ་དེ་མེ་ཏོག་ལྡུམ་རའི་ནང་ཡུམ་སྒྱུ་མ་ལྷ་མཛེས་དེ་ནས་ང་ཏང་ད་ནང་བ་ཧེང་སྤ་ཙོགས་ལ་སྐྱོད་ཙ་ན་འོ་དེ་ཤིང་ལག་ཤེས་སྡོང་པོ་ག་སངས་རྒྱས་ད་ག་སངས་རྒྱས་འཁྲུངས་ཆ་སི་དུས་ཚོད་ལ་བབས་ཏེ་ཡོད་པ་སང་ན་ལག་ཤེས་སྡོང་པོ་ཕྱག་གཡས་པ་སྣ་ཐམས་ས་མཛད་དེ་ཕྱག་གཡས་པའི་རྩིབ་མ་གཡས་པ་ན་སངས་རྒྱས་བཅོམ་ལྡན་འདས་ཡུམ་ལ་ཅང་དཀའ་ངལ་བར་དོ་འོ་བརྒྱལ་ཅི་དང་ཅང་མེད་པ་ཡུམ་ལ་བདེ་བ་ན་མཉམ་པོ་ཕྱག་གཡས་པའི་རྩིབ་མ་གཡས་པ་ན་ལྟམས་ས་མཛད་ཀྱག། ལྟམས་ཏེ་ན་སངས་རྒྱས་བཅོམ་ལྡན་འདས་ག་ཁེ་ཏེ་ན་ལྷའི་དབང་པོ་བརྒྱ་བྱིན་དང་དེ་ན་ཙོགས་ལ་སྐབས་དེ་དུས་དེ་ནི་ཡུམ་སྒྱུ་མ་ལྷ་མཛེས་སི་ཞབས་ཕྱི་ཡོད་མཁན་ནི་བུ་མོ་རྣམས་ཀྱིས་ག་སངས་རྒྱས་བཅོམ་ལྡན་འདས་ལྷའི་གོས་དེ་ནི་རས་ཀ་ཤི་ཀའི་ནང་བསྣམས་ཏེ་ས་བུད་མ་བཅུག་ག། དེའི་སྟེང་ན་སངས་རྒྱས་བཅོམ་ལྡན་འདས་ཞབས་ས་ལ་རག་མཛད་ཙ་ན་སའི་འོག་ན་མེ་ཏོག་རྡོལ་ཏེ་ཡོངས་ཏེ་མེ་ཏོག་པདྨ་འཁྲུངས་ཏེ་ཞབས་ ག་རུ་སངས་རྒྱས་སི་གོམ་པ་རེ་རེ་བོར་ར་མཛད་དེ་དེ་ཀ་ཨེ་ནེ་མེ་ཏོག་པདྨ་རེ་རེ་འཁྲུངས་ཏེ་ཡོངས་ཏེ་ཨེ་ནེ་སངས་རྒྱས་སི་ཤར་ལ་གོམ་པ་བདུན་ནུབ་ལ་གོམ་པ་བདུན་ལྷོ་བ་གོམ་པ་བདུན་བྱང་བ་གོམ་པ་བདུན་ནམ་ཟེར་ཅིག་ཨེ་ནེ་ང་ནི་འཇིག་རྟེན་འདི་ན་མཆོག་ཡིན་ཞེས་ཟེར་ཅིག་གསུང་བ་མཛད་ཀྱག། དེ་སྐོར་ལ་ང་ཏང་དེ་ནེ་གང་ཚེ་རྐང་གཉིས་གཙོ་བོ་ཁྱེད་བལྟམས་ཚེ། ས་ཆེན་འདི་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་ཀུན་གྱི་མཆོག་ཡིན་ཞེས། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ་ཟེར་ཅིག་སྐྱོར་ར་མེད་ད་ལེ། འོ་དེའོ་འོ་ད་ཅི་གསུངས་ཏེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་སྐུ་བལྟམས་ས་མཛད་ཙ་ན་འོ་དེ་ནེ་ཅི་ཞིག་གསུངས་ཀྱག་ཟེར་ན་འོ་ཟུག་ཞིག་གསུངས་ཀྱག་ཟེར་ཏེ་ནོག་ད། འོ་དེ་ནེ་སྐབས་དེ་དུས་ན་ཡང་ཨེ་ནེ་སངས་རྒྱས་བཅོམ་ལྡན་འདས་འོ་ད་ཁྱད་ཆོས་དང་ཡོན་ཏན་ཕུན་སུམ་ཚོགས་པ་འོ་དེ་ཟུག་ཞིག་དང་ལྡན་ནེད་ཀྱག་ཞུ་ནོག། འོ་སོང་པ་སང་ན་དེ་ནེ་དེའི་སྟེང་ན་ཨེ་ནེ་སངས་རྒྱས་ལ་མཚན་པོ་ཁེ་ཏེ་ན་ཨེ་ནེ་ཡབ་རྒྱལ་པོ་ཟས་གཙང་དང་ཡུམ་སྒྱུ་མ་ལྷ་མཛེས་གཉིས་ཀས་ཨེ་ནེ་ད་ཧ་ཅང་དག་ས་ཚུགས་པ་ཁོང་ང་གཞོན་ནུ་མ་འཁྲུངས་ས་དཀའ་ངལ་སེམས་ནང་ལ་འོ་བརྒྱལ་མང་པོ་ཡོད་པ་སང་ན་ད་ང་ཞའི་དོན་དག་འགྲུབ་སོང་ཟེར་ཏེ་ཨེ་ནེ་ག་ཁེ་ཏེ་ན་འགྲུབ་ཟེར་ཏེ་དེ་ནེ་གཞོན་ནུ་དོན་ཐམས་ཅད་འགྲུབ་ཟེར་ནོག། ཡང་ཕྱོགས་གཅིག་ན་དེ་ནེ་ཁོང་ང་ལྷ་ཡི་ལྷ་ཟེར་ཁན་ནི་མཚན་པོའང་འོ་དེ་ན་ཙ་ན་སོལ་ཀྱག། འོ་སོང་པ་སང་ན་འོ་དེ་ནེ་ག་ཨེ་ནེ་སངས་རྒྱས་བཅོམ་ལྡན་འདས་ཨེ་ནེ་ག་ང་ཏང་ད་ཅི་ཟེར་ཆོག་སྐུ་བལྟམས་པའི་ཨེ་ནེ་མཛད་པ་སྐོར་ལ་ང་ཏང་མདོར་བསྡུས་ཤིག་འོ་དེ་ཞུས་ཏེ་དེ་ན་ཙོགས་ལ་ཨེ་ནེ་ག་བཞི་པའི་15འི་ཞག་ག་དེ་ནེ་ག་ཐོ་རངས་ཨེ་ནེ་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པའང་སངས་དེ་ན་ཞག་ག་རྒྱས་པ་སང་ན་ཨེ་ནེ་ད་དེ་ན་ན་ད་ག་ཁེ་ཏེ་ན་སྐུ་བལྟམས་ཏེ་ནང་དེ་ནེ་ད་ལོ་མང་པོའི་སྟིང་ན་དགུང་ལོ་ཨེ་ནེ་35སྐྱོད་དེ་ཅིག་ན་ཨེ་ནེ་ག་སྐྱོད་དེ་ཅིག་ན་ཨེ་ནེ་འོ་དེ་བཞི་པའི་15འི་དེ་ནེ་ཐོ་རངས་ཨེ་ནེ་སངས་རྒྱས་བཅོམ་ལྡན་འདས་ཨེ་ནེ་རྡོ་རྗེ་གདན་གྱི་བྱང་ཆུབ་ཤིང་དྲུང་དུ་སྐྱོད་དེ་ཨེ་ནེ་རྩེ་གཅིག་ཏུ་ཏིང་ངེ་འཛིན་ལ་སྙོམས་པར་ཞུགས་ཏེ་ཨེ་ནེ་ཐོ་རངས་ཨེ་ནེ་རྡོ་རྗེ་ལྟ་བུའི་སྐུ་བརྙེས་ཏེ་ཨེ་ནེ་མངོན་པར་རྫོགས་པ་སངས་རྒྱས་རྒྱས་ས་མཛད་ཀྱག། ཨེ་ནེ་མངོན་པར་རྫོགས་པ་སངས་རྒྱས་ཟེར་རན་པོ་ཅིག་ད་དེ་ནེ་སངས་རྒྱས་སི་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་སྤངས་ཏེ་ཆོས་ཐམས་ཅད་ཀྱི་དེ་ནེ་གནས་ལུགས་ཐམས་ཅད་མངོན་སུམ་དུ་ཨེ་ནེ་ང་ཏང་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གསལ་བར་གཟིགས་ཏེ་མཁྱེན་པ་སང་ན་ཨེ་ནེ་འོ་དེ་ཀ་ན་མངོན་པར་རྫོགས་པ་ཨེ་ནེ་སངས་རྒྱས་ཞུ་ནོག། འོ་དེ་སངས་རྒྱས་ཟེར་པོ་ཅིག་ད་དོན་དག་ཅི་ཞུས་ཏེ་ནོག་ཟེར་ན་སྒྲིབ་པ་སྤངས་ས་ལེ་དེ་ནེ་ག་སྐྱོན་ཐམས་ཅད་དང་ཉེས་པའི་ཚོགས་ཐམས་ཅད་སངས། ཨེ་ནེ་ཡོན་ཏན་གྱི་ཚོགས་ཐམས་ཅད་རྒྱས་པ་སང་ན་ཨེ་ནེ་སངས་རྒྱས་ཟེར་ཏེ། ད་དེའི་སྟིང་ན་དེ་ནེ་ག་ཡང་བཞི་པའི་15འི་ཞག་དགུང་ལོ་80ནོན་ཏེ་81ག་སྐྱོད་དེ་ཅིག་ན་ཨེ་ནེ་ཡང་དེ་ནེ་ག་རྩྭ་མཆོག་གྲོང་ཡང་མེན་ན་ང་ཏང་ཀོ་ཤལ་ན་གར་ཟེར་ནོག། ཨེ་ནེ་འོ་དེ་ཀ་ན་ཨེ་ནེ་སངས་རྒྱས་བཅོམ་ལྡན་འདས་ད་སྐུ་ཐ་མའི་མཛད་པ་ཨེ་ནེ་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་ཀྱག། དེ་ཡང་དེ་ནེ་ག་དབུ་བྱང་ཕྱོགས་ལ་གཟིགས་ཏེ་ཨེ་ནེ་ཕྱག་གཡས་པ་ཨེ་ནེ་སྐུ་ཨ་ཟུག་ང་ཏང་ཞལ་གདོང་གཡོག་པོ་བོར་ར་མཛད་དེ་ཕྱག་གཡོན་མ་ཨེ་ནེ་སྐུ་གཟུགས་སི་ལྟག་པོ་བོར་ར་མཛད་དེ་ཨེ་ནེ་བྱང་ཕྱོགས་ལ་དབུ་བསྟན་ཏེ་ཨེ་ནེ་མདོར་བསྡུ་ན་མ་འོངས་པ་ན་སངས་རྒྱས་སི་བསྟན་པ་བྱང་ནས་བྱང་དུ་དར་ཤེས་སི་རྟགས་དང་རྟེན་འབྲེལ་ལི་དོན་དག་ཨེ་ནེ་དབུ་བྱང་ཕྱོགས་ལ་བསྟན་ན་མཛད་དེ་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ་ཨེ་ནེ་ད་དེ་བཞིན་དེ་དེ་ནེ་དེ་བཞིན་གཤེགས་པའི་སྐུ་ལྟ་བར་འདོད་པ་རྣམས་ཀྱིས་ཨེ་ནེ་དེ་བཞིན་གཤེགས་པའི་སྐུ་ལ་ལྟ་བར་བྱའོ། དེ་ནེ་དེ་བཞིན་གཤེགས་པའི་སྐུ་མཐོང་བའི་ཨེ་ནེ་ཐ་མ་ཡིན་ནོ་ཟེར་ཅིག་འོ་དེ་ཚིག་པོ་གསུངས་ཅིག་ཨེ་ནེ་དགེ་སློང་ཐམས་ཅད་ལ་ཨེ་ནེ་ད་མདོར་བསྡུ་ན་འདུ་བྱེད་ཐམས་ཅད་མི་རྟག་པ་ཟེར་ར་ཙོགས་ལ་འོ་ཟུག་གི་དེ་ནེ་ག་དེ་ནེ་ཆོས་ཀྱི་གདམས་པ་ཟབ་མོ་བསྟན་ན་མཛད་དེ་ཅིག་ཨེ་ནེ་ག་ཀོ་ཤལ་ན་གར་ལ་སྐུ་མྱ་ངན་ལས་འདས་པའི་ཚུལ་བསྟན་ཀྱག། སོང་པ་སང་ན་ད་ང་ཏང་བཞི་པའི་15འི་ཞག་ག་སངས་རྒྱས་བཅོམ་ལྡན་འདས་ཨེ་ནེ་ག་དུས་ཆེན་གསུམ་འཛོམས་འོ་རྩེ་ཅིག་བཏང་ཡིན་ནོག། ད་དེ་ངོ་ནས་སྐོར་པོ་ཁེ་ཏེ་ན་ང་ཏང་མཛད་པ་ཀུན་ལ་གསུང་གི་ནི། མཛད་པ་མཆོག་ཡིན་དེ་ཡང་ནི་ཟེར་ཏེ་དེ་འཇམ་མགོན་བླ་མ་ཙོང་ཁ་པ་ཆེན་པོས་གསུངས་ཀ་ནང་བཞིན་ཅིག་ཨེ་ནེ་སངས་རྒྱས་སི་མཛད་པ་ཚང་མའི་ནང་མཛད་པ་མཆོག་ཏུ་གྱུར་པ་ཨེ་ནེ་གསུང་གི་མཛད་པ་ཡིན་པ་སང་ན་ད་སངས་རྒྱས་ང་ཏང་བཀའ་དྲིན་རྗེས་སུ་དྲན་ནས་ན་སངས་རྒྱས་སི་ང་ཏང་དུས་ཆེན་རྩིས་ན་འོ་ད་སངས་རྒྱས་སི་ཨེ་ནེ་ང་ཏང་གསུང་ཟབ་མོ་ཞིག་ཡང་མེན་ན་ང་ཏང་བཀའ་སློབ་ལམ་སྟོན་ཅིག་སལ་ཏེ་ཡོད་ཀྱག། འོ་ད་ང་ཏང་ཚང་མ་འོ་དེ་ཚང་མ་ཤེས་ཞུགས་ཏེ་འོ་དེ་ཚང་མའི་ནང་ང་ཏང་ཨེ་ནེ་སངས་རྒྱས་སི་བཀའ་སློབ་ལམ་སྟོན་ག་ཟུག་ཞིག་སལ་ཏེ་ཡོད་ན་འོ་དེ་ནང་འགྲུལ་དགོས་ཤེས་པོ་འོ་ད་སངས་རྒྱས་སི་དེ་ནེ་ག་ཁེ་ཏེ་ན་ང་ཏང་བཀའ་དྲིན་རྗེས་དྲན་ཞུ་ཅེས་སི་ཡོད་ནང་མེད་ནང་ཅིག་ཡིན་ནོག་ད་ལེ། ཨེ་ནེ་དེ་ཡང་དེ་ནེ་ག་ཁེ་ཏེ་ན་དེ་ནེ་ང་ཏང་སངས་རྒྱས་སི་བཀའ་དྲིན་རྗེས་དྲན་ཞུ་ན་འོ་ད་ཅི་ཅོ་དགོས་ཏེ་ནོག་ཟེར་ན་སངས་རྒྱས་སི་སལ་ཀ་ནེ་བཀའ་སློབ་ལམ་སྟོན་པའི་ནང་ང་ཏང་འགྲུལ་དགོས་ཏེ་ནོག། ད་དེ་ཀ་ན་ཁེ་ཏེ་ན་ང་ཏང་ཉམས་སུ་ལེན་དགོས་ཏེ་ནོག། ད་དེ་སངས་རྒྱས་སི་བཀའ་སློབ་ལམ་སྟོན་ནི་ཡིན་ན་སངས་རྒྱས་སི་བཀའ་སློབ་ལམ་སྟོན་ནི་ད་སྙིང་པོ་བསྡུས་བཏང་ན་ཅི་ནོག་ཟེར་ན་སྡིག་པ་མི་དགེ་བའི་ཕྱོགས་ལ་ནམ་ཡང་མ་འཇུག་ཟེར་ཏེ་ནོག། དེ་བོ་ཁེ་ཏེ་ན་རང་གཞན་གཉིས་ཀ་ལ་གནོད་ད་ནོག། ཚེ་འདི་ཕྱི་གཉིས་ཀ་ལ་གནོད་ད་ནོག་གསུངས་ཏེ་ནོག། ད་འོ་ན་སྒྲུབ་དགོས་ཤེས་པོ་ཅི་ནོག་ཟེར་ན་དཀར་པོ་དགེ་བའི་ཕྱོགས་ལ་བརྩོན་ཟེར་ཏེ་དེའོ་རང་གཞན་གཉིས་ཀ་ལ་ཕན་ན་ནོག། ཚེ་འདི་ཕྱི་གཉིས་ཀ་ལ་ཕན་ན་ནོག། སོང་པ་སང་ན་དུས་དང་རྣམ་པ་ཀུན་ཏུ་རང་གི་ལུས་ངག་ཡིད་གསུམ་པོ་ཁེ་ཏེ་ན་དཀར་པོ་དགེ་བའི་ཕྱོགས་ལ་བརྩོན། འོ་སྡིག་པ་མི་དགེ་བའི་ཕྱོགས་སྤོངས། འོ་ད་དེ་སྤངས་ན་འོ་ད་དེ་ནི་ བདེན་པ་རང་ཨེ་ནི་ང་ཏང་སངས་རྒྱས་སི་རྗེས་འཇུག་ཡང་དག་པ་ཞིག་སངས་རྒྱས་སི་སློབ་མ་ཚད་ལྡན་ཅིག་ང་ཏང་འགྱུར་ར་ནོག། དེ་མེད་ན་ཨེ་ནི་ང་སངས་རྒྱས་སི་སློབ་མ་ཡིན། ང་སངས་རྒྱས་སི་རྗེས་འཇུག་ཡིན་ཁ་ན་ཙམ་ཞིག་ཟེར་ན་ཡང་། འོ་གཟུགས་པོ་ལ་ན་བཟའ་ཀ་ཟུག་ཞིག་བསྣམས་ན་ཡང་ཨེ་ནི་ག་ཁེ་ཏེ་ན་དོན་དག་ག་སངས་རྒྱས་སི་སློབ་མ་བདེན་པའི་འགྱུར་ར་མེད་ཀྱག། སངས་རྒྱས་སི་སློབ་མ་བདེན་པའི་འགྱུར་ར་ལ་སངས་རྒྱས་སི་དེ་ནི་ང་ཏང་སྟན་ན་མཛད་དེ་ཡོད་ཁན་ནི་བཀའ་སློབ་ལམ་སྟོན་གུན་ནི་ནང་ང་ཏང་ཤེས་ཞུགས་ཏེ་དེ་གུན་ནི་འོ་དེ་ལམ་པའི་ནང་ང་ཏང་འགྲུལ་ན་འོ་ད་དེ་བོ་སངས་རྒྱས་སི་སློབ་མ་དངོས་གནས་བདེན་པའི་ཁོ་རང་པོ་འོ་དེ་ཡིན་ཀྱག། སོང་པ་སང་ན་ང་ཏང་ཚང་མ་ཡང་འོ་ད་ཅི་བ་གང་གསུམ་བས་ཏེ་ཅི་ཉན་གང་ཉན་བཅོས་ཏེ་འོ་དེ་ནི་ག་སངས་རྒྱས་སི་འོ་བཀའ་སློབ་ལམ་སྟོན་ཅི་ཞིག་སལ་ཏེ་འདུག། དཔེར་ན་ང་ཏང་དག་ས་བཀའ་འགྱུར་པོ་ཏི་ 100 ཐལ་ཅིག་བཞུགས་ཏེ་ཀྱོག་པ། འོ་དེ་ཚང་མ་སངས་རྒྱས་སི་ང་ཏང་ད་མདོར་བསྡུ་ན་འོ་ཁྱེད་ཅག་དེ་ནི་ག་ཁེ་ཏེ་ན་བདེན་པའི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དོན་དུ་གཉེར་རེད་ན་ནི། འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཉིན་ཡོད་ན་ནི། འོ་ལམ་ཨི་ཟུག་ཨི་ཟུག་ཞིག་ཉམས་སུ་ལེན་ཏེ་འོ་དེ་ན་ཡོང་ན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ནོག། དེ་མེད་ན་ཐོབ་པ་མ་ནོག་ཟེར་ཏེ་འོ་ད་ང་ཏང་སངས་རྒྱས་སི་བཀའ་འགྱུར་ཨེ་ནི་ག་ཁེ་ཏེ་ན་མདོར་བསྡུས་བཏང་ན་འོ་ད་དེ་ནི་ག་ཁེ་ཏེ་ན་འོ་དེ་ནི་སངས་རྒྱས་སི་དུས་རྒྱུན་ན་དེ་ནི་རྒྱལ་བ་ཐམས་ཅད་མཁྱེན་པ་གཙོས་པའི་ང་ཏང་བསྟན་འཛིན་གྱི་སྐྱེས་བུ་ཚང་མའི་བཀའ་སློབ་ལམ་སྟོན་སལ་ཙ་ན་ཅི་འདུག། སངས་རྒྱས་སི་ཆོས་པོ་བསྡུས་བཏང་ན་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་གཉིས་སི་ནང་ང་བསྡུ་བ་ནོག་གསུངས་ཏེ་འདུག་ག་ལེ། ལྟ་བ་རྟེན་འབྱུང་ཟེར་མཁན་པོ་ཅིག་འོ་ད་དེ་ནི་ཆོས་ཐམས་ཅད་གཅིག་ན་གཅིག་ག་བརྟེན་ཏེ་ཡོད་མཁན་པོ་ཧ་གོ་མཁན་པོ་ཅིག། འོ་དེ་ནི་ང་ཏང་རང་གི་བདེ་སྡུག་པོ་ཡང་འོ་གཞན་ལ་བརྟེན་ཏེ་འབྱུང་མཁན་པོ་ང་ཏང་དེ་ན་ཧ་གོ་སྟེ་ཡོད་ཀྱག། རང་གི་བདེ་སྡུག་པོ་གཞན་ལ་བརྟེན་མཁན་པོ་ཧ་གོ་མཁན་པོ་ཅིག། ཨེ་ནི་རང་དག་ས་སྐྱིད་པོ་ཙམ་ཞིག་ཡོད་ན་སེམས་ཅན་གཞན་གྱི་བཀའ་དྲིན་ལ་བརྟེན་ན་སེམས་ཅན་གཞན་ལ་ང་ཏང་བཀའ་དྲིན་བསམས་ཏེ་འོ་སེམས་ཅན་གཞན་ནི་བཀའ་དྲིན་བསམ་ན་སེམས་ཅན་གཞན་ལ་ང་ཏང་གནོད་འཚེ་བཅོ་བ་མ་ནོག། འོ་སོང་པ་སང་ན་གཞན་ལ་འོ་གནོད་འཚེ་སྤང་ཅེས་པོ་ཨེ་ནི་ག་ན་ཡོང་བ་ཀྱག་ཟེར་ན་སེམས་ཅན་གཞན་གྱི་བཀའ་དྲིན་བསམ་པ་ལ་བརྟེན་ན། སེམས་ཅན་གཞན་གྱི་བཀའ་དྲིན་བསམ་ཅེས་པོ་ཅི་ནོག་ཟེར་ན་སེམས་ཅན་གཞན་ང་ཏང་ཨིན་བ་བཀའ་དྲིན་ཅན་ཨིན་མཁན་པོ་ང་ཏང་ཤེས་པའི་སྒོ་ན་བསམ་དགོས་ཏེ་ནོག་ལེ། སོང་པ་སང་ན་ང་ཏང་ལྟ་བ་རྟེན་འབྱུང་ཟེར་མཁན་པོ་ཅིག། འོ་ད་ང་ཏང་ལྟ་བའམ་ཡང་མིན་ན་བསམ་བློ་བཏང་ཕྱོགས་སམ་བསམ་བློའི་ལམ་པོ་ཁེ་ཏེ་ན་ཀ་ཟུག་ཞིག་དགོས་ཟེར་ཀྱག་ཟེར་ན། འོ་འཇིག་རྟེན་ནི་ནང་ཅི་དང་ཅི་ཚང་མ་གཞན་ལ་བརྟེན་མཁན་གཅིག་ནང་གཅིག་ག་བརྟེན་ཏེ་མ་གཏོགས་འོ་རང་དབང་དུ་འབྱུང་མཁན་ཅིག་དང་རང་རྒྱལ་དུ་འབྱུང་མཁན་ཅིག་ཅང་མི་ནུག་ཧ་ལ་བསམ་མཁན་པོ། ཁོ་ཨིན་ན་ཨིན་ནོག། དཔེར་ན་ང་ཏང་ང་ཏང་ཕྱི་ནང་ཅིག་གི་ནི་ཁོ་ལག་ཅིག་སྒོར་མོ་གང་ཟེར་ན་ཡང་དེ་སེམས་ཅན་བརྒྱ་ཕྲག་མང་པོའི་དཀའ་ངལ་བར་དོ་བརྒྱབ་པ་ལ་བརྟེན་ན་ང་ཏང་དེ་རིང་གི་ཕྱི་ནང་པོ་འབྱུང་སྟེ་ནོག་ལེ། སོང་པ་སང་ན་ང་ཏང་བསམ་མ་ནོག་པ་དེ་ཀ་ན་ད་ང་རང་པེ་ནེ་བཏང་སྟེ་ཟེར་པེ་ནེ་ཅིག་ང་ཏང་ག་ནས་བཅོས་པིན། ང་ཏང་པེ་ནེ་བཅོས་ཏེ་ཡོད་མེད་པ། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་ག་ནང་པ་སངས་རྒྱས་པའི་ཆོས་བདེན་པའི་ཁོ་རང་བཅོས་ན་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་གཉིས་ཀྱི་ལམ་མ་འཇུག་དགོས་ཤེས། འོ་ད་དོན་དག་ག་བསྡུས་བཏང་ན་སངས་རྒྱས་སིས་འོ་དཀར་པོ་དགེ་བའི་ཕྱོགས་ལ་བརྩོན། ནག་པོ་མི་དགེ་བའི་ཕྱོགས་སྤོང་གསུང་མཁན་པའི་ལམ་པའི་ནང་ང་ཏང་འགྲུལ་ལེད་ན་འོ་ད་ང་ཏང་སངས་རྒྱས་སི་རྗེས་འཇུག་པ་ཞིག་འགྱུར་ར་ནོག། བདེན་པའི་ཚད་དང་ལྡན་པའི་སློབ་མ་ཞིག་འགྱུར་ར་ནོག། དེ་འཇུག་ན་འོ་ད་ང་ཏང་སངས་རྒྱས་སི་བཀའ་དྲིན་རྗེས་དྲན་བཅོ་ཅེས་སི་དོན་དག་པོ་འོ་དེ་ན་ཡིན་ཀྱག། སོང་པ་སང་ན་འོ་ད་དུས་དང་རྣམ་པ་ཀུན་ཏུ་འོ་དེ་ནི་ང་ཏང་དཀར་པོ་དགེ་བའི་ཕྱོགས་ལ་བརྩོན་དགོས་ཏེ་ནོག། ཨེ་ནི་ཐོ་རས་ད་ང་ཏང་ཟླ་བ་བཞི་པའི་ནང་ཨེ་ནི་དམིགས་བསལ་གྱི་ངེད་ཅག་མང་པོ་ཞིག་གི་སྐེམ་ཤ་འོ་ཅི་དང་མ་འདོན་ན་བཅད་དེ་བཞུགས་མཁན་མང་པོ་ཡོད་དེ་ནོག། ཨེ་ནི་མང་པོ་ཞིག་ནི་དུས་རྒྱུན་ནས་ཡང་བཅད་མཁན་ཡོད་དེ་ནོག། ཨེ་ནང་ད་དེ་ན་མང་པོ་ཞིག་ནི་དུས་རྒྱུན་ནས་ཡང་བཅད་བཅད་ལ་ཙ་པིག་འོ་བརྒྱལ་སྐྱོད་དེ་ན་ཨེ་ནི་བཞི་པའི་ནང་ང་བཅད་དེ་བཞུགས་ཤེས། དེ་ན་ཙོགས་ལ་དེ་ནི་ཚེས་15་གནམ་གང་ང་བཅད་དེ་བཞུགས་ཤེས། འོ་ད་དེ་ན་ཙོགས་ལ་དེ་ནི་ཤ་བཅད་ན་ཤ་སྤངས་ཏེ་ཨེ་ནི་ཆང་སྤངས་ཏེ་བཞུགས་ཤེས་གཅིག་པོའི་ཀ་ངོམས་ཏེ་མ་འདུག་ག། ད་རུང་དེ་ཀ་སྣན་མ་འོ་དུས་དང་རྣམ་པ་ཀུན་ཏུ་ངའི་ལུས་ངག་ཡིད་གསུམ་པོ་འོ་གཞན་ལ་གནོད་པའི་ལས་སུ་མ་ན་མི་བཀོལ་ཧ་ལ་བསམ་སྟེ། འོ་གཞན་ལ་ཕན་ཐོགས་ཡོད་པའི་ལས་ཀ་ཕྱོགས་སུ་ངས་བཀོལ་ཡིན་ཧ་ལ་བསམ་སྟེ་བསམ་བློ་འོ་ཟུག་ཞིག་ཁུར་ཏེ་རང་གི་ལུས་ངག་ཡིད་གསུམ་པོ་དུས་དང་རྣམ་པ་ཀུན་ཏུ་འོ་དཀར་པོ་དགེ་བའི་ཕྱོགས་ལ་བསྐུལ་དགོས་ཏེ་ནོག་ཟེར་ཏེ་ཞུ་ཅེས་ཡིན། ཨེ་ནི་ད་དེ་རིང་མདོར་བསྡུས་མདོར་བསྡུས་ཞུས་ཏེ་ཨེ་ནི་དེ་ཙམ་ཞིག་ཞུས་ཏེ་ཨེ་ནི་ངེད་ཅག་ཚང་མས་ཨེ་ནི་ག་ད་བཞི་པའི་15འི་ཞག་བདེན་པའི་དེ་ནི་ག་ཨེ་ནི་ཆོས་ལ་ཡང་དག་པར་བརྩོན་ཅེས་སི་རེ་བ་སྨོན་ལམ་འོ་དེ་ནི་ཚང་མ་ལ་དེ་ནི་ངེད་ཅག་ཚང་མས་རང་རང་གི་དགེ་བ་དགེ་སྦྱོར་ཀུན་རྒྱལ་ལ་སྒྲུབས་ཤིག་ཟེར་ཏེ་ངའི་ཕྱོགས་ན་ཡང་དེ་ནི་སྨོན་ལམ་ཞུ་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ།